କାହିଁକି? ଯା, ଯା, ଦେଖବୁ ଯା। ଯା, ପାସ୍କେ ଯା। ଯା, ପାସ୍କେ ଯା, କେନ୍ତା ବାନ୍ଧୁଛନ୍। ତମର ଥି କାଁ କାଁ ଲାଗୁଛେ ନା, ଚେପେଇ ଦେବ ତମର ଥି ଲେମ୍ବୁ। ଆମର ଏଟା ଗାଡ଼ି ଆନଲା ଦିନ ପୂଜା କରାହେଇଛି, ଛିଡ଼ା। ଏ, ଘିଚ୍ ନାଇଁ। ନାଇଁ, ନାଇଁ, ଗାଡ଼ି ଆନଲା ଦିନ ପୂଜା କରାହେଇଛି, କାହିଁ ଯାବେ? ହେଟା ବି ବାନ୍ଧ, ସବୁ ବାନ୍ଧ। ମୁଁ ତା ଏ, ହେଦି ନାଇଁ, ହେଦି ନାଇଁ। ମୋର୍ ଗାଡ଼ି। କୁନା ତୁଇ ଧୁତି ଧୁତାଟେ ପିନ୍ଧାବି ତୋର୍ ଗାଡ଼ି। ଆଇତି ଦେଖୁ ଶାଢ଼ୀ ପଟା। ମତେ ବି କପଡ଼ାଟେ ଆନିଦେବ। ମତେ ବି କପଡ଼ାଟେ ଆନିଦେବ। ତାର୍ ଦଦା ଦାଗି ହେଲେ, ସନ୍ ଦାଗି ହେଲା, ତମେ ଦାଗି ହେଲେ। ଏ ଦେ, ଆଇଦି, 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 ଦେଖବୁ, ଆଇଦି। ଏ ଦେ ମାଲ୍ ଦେଖିଆ, ଏ ପିଲା। ଏ ଦେ ମାଲ୍ ଦେଖିଆ ରେ, ବୁଢ଼ା ଦେ ମାଲ୍। ପାନି ଟିକେ ସିଚା ମାରିଛୁ। କାଏଁ? ହେଟା। ଦିଦି ଫଟୋ ଘିଚୁଛେ, ଯା। ଏ ବୁଢ଼ା ଦାଦା ନିକେ ଯା, ହେ ମା, ଏ ଟ୍ରାକ୍ଟର ଥି, ମାମା ଟ୍ରାକ୍ଟର ଥି, ମାଲ ପିନ, ପିନ। ନାଇଁ ଛୁରା। ଗଡ଼ି ଯିବା, ଗଡ଼ି ଯିବା। ରସି ଟିକେ ଆନ ରେ। ଇଥର ଟିକେ ରସି, ରସି। ଇଆଡ଼େ ଦେଖ, ଚୋକ୍ ସୁଥି। ଏ ଚୋକ୍, ସେ ଦିଦି ନିକେ ଯା। ଏଇ। ନା, ନା, ନାଇଁ ରେ। ବୁଢ଼ାର ଆଡ଼େ ଫୁଲ୍ ଟାଙ୍ଗୁଥା, ମାମା ଘିଚୁଛି। ଇଦିଆ ନମ ନମ କରୁଥିବୁ ବୋଇଲେ ସେ ନାଇଁ ଯେ। ଇନୁ ଇଆଡ଼େ ଫଟୁ ଥି ଆଇବୁ ବାପାକେ ଦେଖା। ଆମର ସୋମ ବଢ଼ି ହେଇଗଲାନ ରେ, ଯେନ୍ତା ପାଠ ଦିଅ ବୋ। ଗାଡ଼ି ମଟର ନେ ସଭେ ପାଠ ଦିଅ। ନା ବୋ। ଏ ଶୁଣ, ଇଟା ମହାପୁରୁ ଅଛନ୍ ଏନୁ ଖେଳି ଖେଳି ଦାଁତ ଦେଖେ ଦେଖେ ବାହାରବେ। ଦୁରିଆରୁ ଘିଚବୁ ବେଲେ ସିନେ।